ບໍ່ຄິດບໍ່ຝັນວ່າຈາກເດັກນ້ອຍຕາດຳໆ ຊິໄດ້ມາຮ່ວມງານທາງສະຖານທູດລາວ. ມື້ນີ້ກໍຮູ້ສຶກດີໃຈ ແລະ ກໍເປັນກຽດຫຼາຍທີ່ໄດ້ມາຮ່ວມງານວັນຊາດລາວທີ່ຈັດຂຶ້ນໃນປະເທດໄທ ຄົບຮອບ 50 ປີ ແລະ ຄົບຮອບ 75 ປີ ຄວາມສຳພັນທາງການທູດໄທລາວ. ພາຍໃນງານເພິ່ນກໍຊິຈັດການສະແດງສິລະປະວັດທະນະທຳຄວາມເປັນລາວ. ແຂກຮ່ວມງານກໍຊິມີແຕ່ຜູ້ຫຼັກຜູ້ໃຫຍ່. ມື້ນີ້ກໍໄດ້ມາຮູ້ຈັກກັບທ່ານເອກອັກຄະລັດຖະທູດຂອງ ສປປ ລາວ ທີ່ດຳລົງຕຳແໜ່ງໃນປະເທດໄທ. ຍັງຈຳຄຳທີ່ເພິ່ນເວົ້າໄດ້ເລີຍວ່າ ຮັກແພງກັນເດີ້. ສ່ວນອ້າຍຄົນນີ້ເພິ່ນກໍໄດ້ທຶນທາງປະເທດລາວ ທີ່ໄດ້ມາຮຽນຕໍ່ປະລິນຍາໂທຢູ່ໃນປະເທດໄທ. ໄດ້ຍິນເພິ່ນວ່າເພິ່ນຮຽນແພດຢູ່ມະຫິດົນ. ນອກຈາກນີ້ພາຍໃນງານກໍຍັງຊິມີອາຫານລາວ ທຸກຄົນເສຍດາຍນະ. ເຫັນບໍ່ ຈານທີ່ບໍ່ມີອາຫານນັ້ນນະ ອັນນັ້ນຄືຊຸບຜັກ ທຸກຄົນ ແຊບແຮງ. ບອກໄດ້ເລີຍວ່າຊຸບຜັກທີ່ຄົນລາວເຮັດນະ ບໍ່ເຄີຍກິນມາກ່ອນເນາະ, ອັນນີ້ຫາກໍມາກິນເທື່ອແລກເລີຍ ຄືແບບແຊບແຮງ. ສ່ວນອ້າຍຄົນນີ້ເພິ່ນກໍຊິເປັນຜູ້ອຳນວຍການຢູ່ສາຍການບິນລາວແອລາຍ ເປັນສາຍການບິນທີ່ບິນຂ້າມປະເທດ ຈາກກຸງເທບໄປວຽງຈັນ ແລ້ວກໍຈາກກຸງເທບໄປຫຼວງພະບາງ. ອັນນີ້ໜ້າຈະເປັນນ້ອງໆທີ່ເພິ່ນມາຈາກປະເທດລາວ ມາເພື່ອການສະແດງເລີຍ. ສ່ວນອັນນີ້ກໍຊິເປັນນ້ຳແຂງທີ່ເປັນພະທາດຫຼວງວຽງຈັນ. ສຸດທ້າຍນີ້ກໍຢາກຂອບໃຈເອື້ອຍເຈນນີ້ ແລ້ວກໍຂອບຄຸນອາມັອກດ້ວຍນະຄະ ທີ່ເປັນທຸກຢ່າງໃຫ້ ເປັນທັງຕາກ້ອງ ເປັນທັງຄົນຂັບລົດ ເປັນທັງຄົນຖືກະເປົາ ເປັນທຸກຢ່າງໃຫ້. ຂອບຄຸນນະຄະ.